መርሐባ ብኩም ወደለ ዲብ ሀሌኩም ቀድረ ሰላመትነ ከበቶ ሓይሳም ወሓይሳት መተቅብለት ናይ እለ ሰዓት አክባር ትግረይት ለልትቀረእ እቱ ወክድ ተምም ሀላ። ከሰልፍ ለዐበይ ርእስ ለአክባር እቡ እግል ነአስተብዴ። እት መድረሰት ፈንየት ዊና መብነ ሐዲስ ልትበነ ሀላ። ዲብ ባርንቱ ተእሂል እግል ልጅነት አተሐድሮት ወዐማር ገብአ። ዲብ አቅሊም ዐንሰበ መትአከር እት ሂበት እምተሓናት ሰዋጌን መካይን መሻክል ሰብብ ክም ሀለ ሸረሐ። ቻይና ወራታት ተጃረት ሐይዋናት ከደን ክምሰል መንዐት ተአመረ። ርኢስ ማሌዝያ ምን ሰልጣቱ እግል ልትወርኬ አማውር ክም ሀበ ሸርሐ። ዝያረት ርኢስ ትራምፕ አስክ ህንድ ክምሰል ገብአት ተአመረ። ተፋሲሉ እግል ንትዐዴ፣ ዲብ ናቅፋ ለህሌት መድረሰት ፈንየት ዊና እግል ለዐለ እግላ መሻክል ብናእ እብ ደረጀት ደረጀት ሐል እተ ገብእ እቱ እግለ ሀላ ወክድ ወአላት ጠውር እብ መትናፍዖት አካዳድምያይ ወናይ ምህነት ክደማተ ተዐበ ክም ህሌት ሸረሐ። መዲር ናይላ መድረሰት አሰይድ ቃልአብ ዘርኡ እግል ኤሬና እተ ለሀበየ ሐብሬ፣ እተ መድረሰት እምበላ እብ ደረጀት ደረጀት ልትበነ ለሀላ መባኒ፣ ቅርፈት ክድመት መስከብ ደረሰ ወመደርሲን፣ አፍሱል ድራሰት፣ መካትብ መደርሲን እተ ክምሰሉመ ሐማማት ወብዕድ ለከምኩም ልትበነ ክም ሀለ ሸርሐ። አላት ጥውር እብ ክድመት ለልሀይብ ዲጂታል መክተባትመ እት ወክድ ቅሩብ እግል ልዳለ ክምሰልቱ፣ ክደማቱ እግል ለአስተብዴ ክምሰልቱ ለአሸረ ሙደርስ ቃልአብ፣ እሊ ምስለ መብነ ሐዲስ እንዴ ጀምዐ ዲብ ጠወሮት ትትሀየብ ለህሌት ድራሰት ነቲጀት ዐባይ እግል ለህለ እግለ ለቡ ተሰእየ ሸርሐ። ደረሰ እተ ረሀበዎ ረአይ እግል ዐቦት ወተጠውር መድረሰቶም ገብእ እግሎም ለሀላ ጅህድ ዲብ በቃዐት ክደማት ደሪስ ወድረሶት አህምየት ውቅል ሰበት ቡ፣ ክምሰል አፍርሐዮም ሸርሐው። ዲብ ሰነት 1985 ዲብ ሕሩር አራዲ ኤሪትርያ ለትበኔት ኩልየት ፈንየት ዊና ዮም ዓመት 117 አንሳት ለልትረከቦ ዲቦም 341 ደራሳይ ለአትሐረት መድረሰት ተ። ዲበ ምዴርየት ባርንቱ እብ ደረጀት እዳረት ድዋየሕ ለትከወነት ልጅነት መዓ እግል አትሐደሮት ወዐማር ዲብ ስን መንበሮ ምስኩናም ጋና ወጉድዓም እግል ልወጁቦ ለቦም አግቡይ ፈም አንፋራ እግል ዋቀሎት ለአመመት መሓደረት ዲብ ዮም 24 ፋብሬር ዲብ ባርንቱ ተሀየባ። እተ አቅሊም ብዝሓም ምስኩናም ገነድብ ወብዕዳም መጋድዕ እጅትማዕየት ለቦም አንፋር ክምሰል ሀለውመ ለሸርሐ ዲብ ፈሬዕ ውዛረት ዐመል ወደማነት እጅትማዕየት አቅሊም ጋሽ ባርካ መስኡል ውሕደት መንገፎ እጅትማዕየት አሰይድ ተስፋ ገብርኤል ገብረስላሴ፣ እግል እሎም እብ ዋጅብ እግል ነፍም መትነዛም ልጀን እስክ እዳራት ደዋይሕ ወደገጊት ክምሰል ልትከሬ እግል ልግባእ ልትከደም እግሉ ሀላ ቤላ። እተ ተእሂል ምን መዲነት ባርንቱ እዳራት ደዋይሕ አሸቲ፣ ዳሴ፣ ኮኔ፣ ዖናጉሌ፣ ፍዴ፣ ከርከሻ፣ ኮላኩ፣ ሶሶና፣ ሲሲማ ወአምታ ለትፋገረው አንፋር ልጅነት መዓያ እግል አትሐደሮት ወዐማር ሻረከው። መሽተርከት እብ ተረቶም ለተእሂል ለዐለ እግሎም ፈህም እንዴ ረሻዳ እግል ረአላ እግል ልንስኦ ለወጅቦም መባደራት እቱ ክምሰል ሰድዮም ሐበረው። አሰይድ ተስፋ ገብርኤል ገብረስላሴ እት ካቲመ ለአስመዐ ከሊመት፣ ሀደፍ ናይላ በርናምጅ ምስኩናም ወለትፈናተ መሕገዝ እጅትማዕየት ለቦም አንፋር፣ አሆታይ ተቅይር እግል ልጣውሮ ወበክት ሸቁል እንዴ ረክበው መናበረቶም እግል ለአጥፍሖ እግል ልትናየቶ ሰበት ገብአ፣ መሽተርከት እሊ እንዴ ፈመው ሰደይት እግለ ለትሐዝዮም ዲብ ፈረጎት እብ መሰባል እግል ልክደሞ አትፋቀዳ። እት አቅሊም ዐንሰበ እምትሓን ሰወጎት መካይን ዲብ ሖል ሐቴ ዶል ገብእ ሰበት ሀላ፣ አረይ ተከልፍ ማል ወጅርሰት ገብኦ ክም ሀለው ለተእሂል ነስኡ ለሀለው አንፋር ሸርሐው። ምነ ለሰጀለው ስዕ ወሬሕ ክምሰል ወደው ወእብ ሰበብ ተእኪር እምትሓን ድራሰቶም እብ ዋጅብ ታብዑ ክምሰል ይሀለው ለሐበረው ሀይአት ህይበት ለረአይ፣ መምትሕነት እት አቅሊም በአውለውየት ለልትከደም እባ ገበይ እግል ትትባሰር አው ሄኒ ለወቀት እምትሓን ዲብ ሖል ክልኤ መረት ወዝያዱ እግል ልግባእ ለትከስሳ ጀህት እብላ ጋሪት እግል ትትሐሰር ፋነው። አቲ ለሀላ ዘበናይ መካይን እግለ ድራሰት እብ ፍዕል እብ ገበይ ቀሊል እግል ትታቤዕ ወትድረስ ዶር ዐቢ ለአገድየ ክም ሀለያ ለሐበረው ለደረሰ፣ ዲበ ድራሰት ሸርሕ ወእምትሓናት ላኪን ዲብ ወግም እግል ልእተ ለወጅቦ መሻክል የም አለቡ ክም ሀላ እንዴ ሐበረው፣ መደርሲን ወላ መዳርስ መካይን ሰወጎት እብ ተረቶም ለእብ ደረሳ ልትቀደም ለሀላ አራእ ሕሉል እግል ልትባሰር እግሉ ዲብ ሸርሖ፣ አህምየት ናይላ እብ ገበይ ውዛረት መዋሰላት ወእትሳላት ተእሂል ለነስኦ መደርሲን ዋድሐ ሰበት ቱ፣ ለበርናምጅ እግል ለሐሶሴ አትፋቀደው። ልበ ደረሰ ቀደመ ተእኪር ዲብ እምትሓናት እተ አቅሊም ሌጣ ክምሰል ኢኮን ለሸርሐ መስኡል ፈርዕ መዋሰላት ምድር አቅሊም ዐንሰበ አሰይድ ተክላይ ሀብተሚካኤል፣ ምስል ውዛረት መዋሰላት ወእትሳላት እብ ትሉሉይ ክምሰል ለሀድጎ እቡ እት መደት ሐጫር ሕሉል እግል ልግበእ እግሉ ሰእየቱ ክምሰል ቡ ሸርሐ። አሰይድ ተክላይ ዲብ ደንጎባ ለፈርዕ ለገብአ ልግበእ እብ ደረሰ ለልትቀደም አራእ ወአትማራር እግል ለአተንሴ ወበሊስ እግል ለሀብ መንገቱ ክሱት ክምሰልቱ እሸሬሕ፣ እት ረአስላ ከጣ ለለጀሩ ምስዳር ቃኑንየት ክምሰል ትትነሰእ አከዳ። እት አቅሊም ዐንሰበ ምን ካልአይት እስክ ራብዓይት ደረጀት ለለአደርሰ ሰማን መድረሰት ሰወጎት መካይን ዲብ ዋቂ ክድመት ክምሰል ልትረከበ፣ ክልኤ ህኒ ወራታተን ለለራትዐ ክምሰል ህለየ ምን ፈሬዕ ውዛረት መዋሰላት ምድር ለትረከበት ሐብሬ ተፍህም። ደዓም እት እምትሓን ለተአከረው 920 32 አንሳት ለልትረከቦ እቶም፣ 654 ደረሳይ ክምሰል ነጅሐው ወሳይቅ ናይለ ፈሬዕ ለአፍህም። መክተብ እዳረት ሽቢህ መዲነት ማይ ድማ ዲብ ዐቦት መዳይን ወክደማት እዳረት ለረከዘ ህድግ ነዘመ። እተ ስካን ወአንፋር እዳረት ምዴርየት ዐረዛ ለሐድረው እቱ እጅትማዕ፣ መዲር ማይ ድማ አሰይድ መሓሪ አልአዛር እተ አስመዐ ከሊማት፣ ደዓም ዒን ማይ ሲቶ እግል አድመኖት ዲበ ሽቅየት ከዛናት ወአሳናይ ዐወሊ ክምሰሉመ ማሽነሪ ለተለ አሳናይ ሸዋሬዕ ክምሰል ሰርገለ ሸሬሕ፣ እተይ መዲነት ምስለ ሐልፈያ ሰኖታት ዲብ ልትርኤ እብ 11 ምን ምእት ክምሰል ዜደ አፍሀመ። አትካራም ምን ተዕሊም ውህዳይ ዲብ በርናምጅ ደሪስ ወአድረሶት መደረስ ሰብብ ሰበት ሀላ፣ ዋልዴን መሽተረኮቶም እግል ለአዚዶ ለአትፋቀደ ሰይድ መሓሪ፣ ምስል ብዝሔ ሸዐብ ክደማት ዓፍየት እግል ሊዚድ ላካ። መሽተረከት እብ ተረቶም ሽቅየት ዘበናይ ዘሪበት ንዋይ ወዋዝዖት አራዲ ጤሳ እግል ልሻፈግ፣ ምስምሰ ለአለቡ ወቀሎት ዐውል እብ ቦጣት ለልትሀየብ ማይ መራቀበት እግል ትግበእ ቱ፣ ክምሰሉመ እምበል ስታት ልሸቄ ለሀላ በረ ምን ቃኑን ላቱ አብያት ሕጌ እግል ልግበእ እግሉ ፋነው። ሙዲር ምዴርየት ዐረዘ አሰይድ ሩስቶም ክፍለ ማርያም እተ ቀደመ አስእለት ወአራእ ተውዳሕ ኮላክ ሀባ፣ እትለ ሰነት ዝያድ እግል ልትከደም ስታት ፋግር እግሉ ለሀላ ወራታት ሕፍዘት ማይ ወትርበት እግል ሊዚድ ክምሰሉመ እምበል ገበይ ቃኑን ለልሸቄ አብያት እግል ራቀቦት ወእተ ሸቄ ምስደራት እግል ትትነሰእ መምሬሕ ሽቁል ሓለፋ። ዝያድ 15,000 ሸዐብ ለነብረ ሽቢህ መዲነት ማይድማ ምን መንተፈራ እብ እንክር ግብለታይ ምውዳቅ ጸሓይ ሐድ 16 ኪሎ ሜትር ራይመት ትትረከብ። ሸዐብ ምዴርየት ፍሮ ዲብ ሽቅየት ጽርግያ ደምሒና ፍሮ ሻርኮ ለህለው አንፋር ቅዋት ድፋዕ ወሸሪከት ዓም ብነ ብዶ፣ ዲብ ዮም 23 ፈብራይር ሕራብ ጸቤሕ ወደ እግሎም። እታ ሓክም አቅሊም ቅብለት በሐር ቀያሕ ወግብለት ቅያደት ዴሽ ወብዕዳም ሰብ ለሐድረው እታ መናሰበት፣ ሙዲር ምዴርየት ፍሮ ሰይድ ዑስማን ዐረፋት አስመዐ ከሊመት፣ አህዳፍላ በርናምጅ ለሸሬሕ ከሊመት፣ ምስላ ዲብ ሽቅየት ጸረጊት አሽራም ወመዳርስ ከድሞ ለህለው አንፋር ዴሽ ምግበይት ቅያዳት ወሸሪከት ብነ ብዶ እብ ሕበር እንዴ ወዐለው፣ ሐምዴ እግል ቀደሞት ክምሰልቱ ሐበራ። ምስል ዴሽ ዐማር ምን አምሐበርና ፋርሃም ሕና ለቤለው ወከይል ሸዐብ እብ ተረቶም፣ እድዋራቶም ልሰርገል ለሀላ በርናምጃት ሽቅየት ጽርግያ፣ መአሰሳት ክደማት እጅትማዕየት እግል መትከምካም ደገጊት ወስን መንበሮ ሸዐብ ሴድያይ ሰበት ቱ፣ እብ መቅደረቶም እግል ዐወቶቱ ክምሰል ከድሞ አከደው። እተ እብ ወራት ፈን ናይረት ለዐለት መናሰበት፣ እተ ልሰርገል ለሀላ በርናምጃት ዐማር ዶር ዐቢ እግል ለአግደው ህኒ ህያብ ተሀየባ። ሐይሳም መተቅብለት አክባር ዐድ እትለ ተምም ሀላ፣ ሐቆለ መትዐደይት አክባር ካርጅ። ቻይና ምን ዮም 24 ፋብራይር ዓም ተጃረት ሐይዋናት ከደን ወመትናፈዖታ ዲብ ነብረ እብ ከማሉ ክምሰል መንዐት ዔማታት አክባር ሸርሐያ። እለ ምስዳር ሐዳስ መትዓዋን ሐይዋናት ከደን እግደ አስባብ ናላ ኮቫድ 19 ለትብል ስሜት ህዩቡ ለሀላ ጅንስ ቫይረስ እተ ልትሀደግ እቡ ለሀላ ወክቱ ትትነሰእ ለህሌት። እት ቻይና ቀደም ሳምን ሰነት ሐቆላ ትረአ ሕማም ሰርስ ተጃረት ሐይዋናት ከደን መትወዓን ስጋሆም ክምሰል መንዐ ምናተ ለለአዳምዕ ክምሰል ይዐላ ልሸረሕ ጻንሕ ቱ። እለ አዜ ንስእት ለህሌት ምስዳር ለሕማም እግል ልትከረዕ ተረት እግል ለህለ እግሉ ክምሰል ቀድር ሰብ መዝ ዓፍየት ቻይና ለሐብሮ። እብ አሳስላ ተቅሪር እባ ሕማም ዲብ ቻይና ሌጠ ሐድ 80,000 ነፈር ልትጸበጦ እት ሀለው፣ 2,700 ምኖም ህይኒ ክምሰል ሞተው ተአመረ። ቅያስ ናይላ ቫይረስ ዲብ ግብለት ኩርያ፣ ኢራን፣ ኢጣልያ፣ ዒራቅ፣ ባሕሬን፣ አፍጋኒስታን ወኩዌት እተ ልትረከበ እተን 29 ደውለት ክምሰል መደዳ ለተቃሪር እብ ተውሳክ ለአፍህሞ። እት ግብለት ኩርያ እባ ቫይረስ ለትጸበጠው አንፋር ዕልቦም ዝያደ 830 ናይለ ሞተው ህኒ 80 ክምሰል በጽሐ ልትአመር። እምበል እሊ ዲብ ኢራን እትሊ ወክድ እሊ ዕልብ ናይለ እብለ ሕማም ለትጸበጠው ዲብ ዝያድ 60 ለሞተው ህኒ 12 ክምሰል በጽሐ ሸረሐ። እት ኢጣልያ ዕልብ ለትጸበጠው አንፋር ዝያድ 220 ናይለ ሞተው ህኒ ስስ ባጽሕ ሀላ። እት ሕድ ለሸቢህ ተጠውር ዲብ ሆንግ ኮንግ ገሽለት ናይለ ሕማም እግል ትትከረዕ እበ ልብል ሀደፍ፣ መዳርስ እስክ ዮም 20 አብሪል እግል ልድበአ አመውር ህዩብ ሀላ። ርኢስ ውዘራእ ማሌዝያ ማህቲር መሐመድ ዲብ ዮም 24 ፋብራይር እብ ምራድ ኖሱ ምን ሰልጠቱ ክምሰል ከረ አትአመረ። ርኢስ መሐመድ እሊ ቀራር እሊ ለነስአ እምበል አማውር ናይላ ዲበ መጽእ ሰነት ሜርሐት እግል ልትሰለም መሲት ገብእ እቱ ለዐለት አንዋር እብራሂም፣ ሕኩመት ሐዳስ እግል አሰቶት ሀገጊት እተ ልሳመዕ እቱ ለሀለ ወክድ ቱ። ርኢስ ውዘራእ ማህቲር ዲብ ሰነት 2018 እተ ለተሓበረ እቱ ወክምሰል ርኢስ እንደ ገአ መርሖ ለጸንሐ ሕዝብ ሲያሲመ ምን ሰልጠቱ ውርኩይ ሀላ። እግል ርኢስ ውዘራእ ማህቲር መሐመድ ለበድል እስክ እለ እሙር ይሀላ። ቀደም እላ ምን ሰነት 1981 እስክ ሰነት 2003 ማሌዝያ ለመርሐ ወዲብ ሰነት 2018 እብ ድግማን ዲብ ሰልጠት ለአቅበለ ርኢስ ውዘራእ ማህቲር መሐመድ ዲብ ዐለምነ ምነ ለአበረው ሜርሐት ቱ። ርኢስ ውዘራእ ማህቲር መሐመድ ምን ሰልጠቱ ምን ከረ እተ ዐድ ሐዲስ ነዓር ሲያሰት እግል ኢልትከለቅ ፈርሀት ህሌት። ርኢስ አሜሪካ ዶናልድ ትራምፕ ዲብ ሰልጠት ምን መጽእ እግል ሰልፍ መረት ዲብ ህንድ ናይ ክል አምዕል ዝያረት እግል ሊዴ ዲብ ዮም 24 ፋብራይር መዲነት ገጀረት አታ። ርኢስ ውዘራእ ሙዲ እብ ተረቱ እብ ንያረት ክምሰል ከበተዩ ወሳይል እዕላም ነሽረያሃ። ዲብ መዲነት ጉጃራት እታ ለገብአ ንዛም ሄኒ፣ ርኢስ ትራምፕ ዲብ በዐል ሰልጠት ርኢስ ውዘራእ ሙዲ ለቡቱ መትዐጃብ ሐኮለ ሸርሐ፣ ዲብ ፍንጌ ክልኢተን ለድወል ለህሌት ናይ ተጃረት ዕላቀት እግል ዐበዮት ክምሰል ልጀሀት ገለድ ሐኮለ በያ፣ ክልኢተን ለድወል ናይ ተጃረት አሻፋክ ከትም እግል ሊደ እትፉጋት ክምሰል ሀለያ ወደሐ። እምበል እሊ ርኢስ ትራምፕ ዲብ ህንድ መቅደረት ዕስክርየት ዲብ ዐበዮት አሜሪካ ሚሳይላት ጠወሮት ወብዕድ እግል ትዛቤ ዲባ ዱሊት ክምሰልታ ሸርሐ። ሓይሳም ወሓይሳት መተቅብለት እግል ዮም ምሴት ዱሉይ ለዐለ አክባር ትግረይ ዲብ እላ ታምም ሀላ። ምስል ለተሌ በርናምጃት ተለቪዝዮን ኤሪትርያ ምሴት ኬር ወበርከት።